າບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ, ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກ ພີ່ນ້ອງເອີຍເນາະ. ມາເຈີພໍ້ຕູ້ຄຳມື້ນີ້ ພີ່ນ້ອງເອີຍ FC ທາງບ່າວໂບ້ ຫຼືວ່າທາງບ່າວຕົ້ນເນາະ ທີ່ເຂົ້າມາຕິດຕາມຕູ້ຄຳ ຫຼືວ່າເບິ່ງຄລິບຕູ້ຄຳຢູ່ ພີ່ນ້ອງເອີຍເນາະ. ກະຄືເວົ້າຫັ້ນແຫຼະ ທີ່ຕິດຕາມເລື່ອງລາວຂອງບ່າວນ້ອຍປາກເຊເນາະ ພີ່ນ້ອງເນາະ. ຫຼາຍຄົນກະໄດ້ຮູ້ໄດ້ເຫັນກັນເບິດແຫຼະ ພີ່ນ້ອງເອີຍເນາະ. ສຳລັບຄລິບເລື່ອງທີ່ຕູ້ສິດເພິ່ນເອົາລົງ ພີ່ນ້ອງເອີຍເນາະ ທີ່ວ່າຢຸດເລື່ອງນ້ອງມະນາວໄວ້ກ່ອນ. ໂອ້ ຫຼາຍຄົນກໍຕົກໃຈເນາະວ່າເກີດອີ່ຫຍັງຂຶ້ນບໍ່. ທີ່ຈິງແລ້ວບໍ່ແມ່ນ ພີ່ນ້ອງເອີຍເນາະ, ຄືຕູ້ສິດເພິ່ນມີວຽກຫຼາຍ ແລະ ເພິ່ນກະຕ້ອງໄປຈັດການວຽກຂອງເພິ່ນ ກ່ຽວກັບອ້າຍເອື້ອຍນ້ອງເພິ່ນທີ່ມີບັນຫາ ທີ່ເປັນໂລກອັນໂດກນີ້ຢູ່ ພີ່ນ້ອງເອີຍເນາະ. ເອົາ ກະເປັນກຳລັງໃຈໃຫ້ ຂໍໃຫ້ຫາຍໄວໆເນາະ ທາງລຸງຂອງຕູ້ສິດກໍໄດ້ ພີ່ນ້ອງເອີຍ. ຂໍໃຫ້ສິ່ງທີ່ໄດ້ຍິນ ສິ່ງທີ່ເພິ່ນເປັນຢູ່ ກະຂໍໃຫ້ເປັນບໍ່ແຮງເນາະ ເປັນຮ່າງກາຍອ່ອນເພຍ ຕັບອ່ອນເພຍ ແຄ່ນັ້ນກໍພໍ ພີ່ນ້ອງເອີຍເນາະ. ບໍ່ໃຫ້ເປັນແຮງ ພີ່ນ້ອງເອີຍເນາະ. ເອົາ ເປັນກຳລັງໃຈໃຫ້ທຸກຄົນຕ້ອງເຈີ ພີ່ນ້ອງເອີຍເນາະ. ເອົາ ພີ່ນ້ອງ ກະສ່ວນເລື່ອງນ້ອງມະນາວກະໃຫ້ກຳລັງໃຈເນາະ, ອີກບໍ່ດົນກໍໄດ້ເຫັນເພິ່ນເປັນເຈົ້າສາວແລ້ວລະ. ແຕ່ຫຼັກໆມື້ນີ້ ພີ່ນ້ອງເອີຍເນາະ ເຂົ້າເລື່ອງເຂົ້າລາວກັນເລີຍ. ນ້ອຍປາກເຊກັບບອຍຂະເໝນນີ້ ໜ້າຊິຢູ່ນຳກັນ ພີ່ນ້ອງເອີຍເນາະ, ໜ້າຊິໄປຢູ່ເປັນປະເທດດຽວກັນ. ລ່າສຸດເຫັນທຸກຄົນເອົາອອກມາເວົ້າແຫຼະ ບອຍຂະເໝນ ພີ່ນ້ອງ ເອົາປາກະປ໋ອງສາມແມ່ຄົວອອກມາວ່າ ຕົ້ນຕຳລັບຫຼັກໆ ຕັ້ງແຕ່ເກີດສາມແມ່ຄົວຂຶ້ນມາເນີ້ຍ ຕົ້ນສະບັບເນີ້ຍເປັນຂອງເພິ່ນ, ສູດອີ່ຫຍັງກໍແລ້ວແຕ່ເປັນຂອງປະເທດເພິ່ນ ເປັນຂອງຂະເໝນ ເພິ່ນວ່າ ພີ່ນ້ອງ. ແລະ ໄທເນີ້ຍເອົາມາເຮັດເປັນຂອງເຈົ້າຂອງ, ໄປລັກສູດ ໄປລັກຂະໂມຍແບຣນຂອງເພິ່ນມາເຮັດກັບປາກະປ໋ອງສາມແມ່ຄົວ. ອັນນີ້ຄືບອຍຂະເໝນເພິ່ນອອກມາເວົ້າ ພີ່ນ້ອງເອີຍເນາະ. ຫຼາຍພັນເລື່ອງ ບອຍຂະເໝນຢາກເອົາຊະນະໄທອີ່ຫຼີ ພີ່ນ້ອງເອີຍເນາະ. ເອົາ ອັນນີ້ເຮົາກໍບໍ່ຮູ້ດອກວ່າມັນຊິເປັນຂອງໃຜ ຕົ້ນສະບັບຂອງໃຜບໍ່ຮູ້, ແຕ່ຕູ້ຄຳໃຫຍ່ມາ ຕູ້ຄຳໄດ້ກິນປາກະປ໋ອງສາມແມ່ຄົວນີ້ກໍຄືຢູ່ໄທ ພີ່ນ້ອງເອີຍເນາະ, ຮູ້ຈັກໄທເລີຍ. ປາກະປ໋ອງສາມແມ່ຄົວ ທີ່ວ່າບອຍຂະເໝນຫົວລ້ານເພິ່ນໄດ້ອອກມາວິພາກວິຈານ ອອກມາກ່າວຫາໄທວ່າໄທໄປລັກໄປຂະໂມຍ ໄປເອົາສູດຕຳລັບປາກະປ໋ອງສາມແມ່ຄົວມາເປັນຂອງເຈົ້າຂອງ ມາເປັນຂອງປະເທດໄທ. ໂລໂກ້ຕົ້ນຕຳລັບມັນກໍມີຢູ່ແລ້ວ ສານອີ່ຫຍັງ ປາສາດອີ່ຫຍັງຂອງເພິ່ນນະພີ່ນ້ອງ, ປາສາດທີ່ດັງໆຢູ່ໃນປະເທດເພິ່ນນະ ມັນຢູ່ໃນໂລໂກ້ຂອງປາກະປ໋ອງສາມແມ່ຄົວ. ແຕ່ໄທເນີ້ຍໄປຂະໂມຍ ໄປລັກມາທຳເປັນຂອງຕົວເອງ ເພິ່ນວ່າໃດ໋ພີ່ນ້ອງເນາະ. ໂອ້ ອັນດຽວກັນເລີຍກັບບ່າວໂບ້ ເອີຍ ອັນດຽວກັນເລີຍກັບບ່າວນ້ອຍເນາະພີ່ນ້ອງ, ນ້ອຍປາກເຊນີ້. ຂໍໂທດ ຂໍອະໄພຫຼາຍ ເວົ້າຊື່ຜິດພີ່ນ້ອງເອີຍເນາະ. ອັນດຽວກັນໂລດກັບບ່າວນ້ອຍປາກເຊພີ່ນ້ອງເອີຍເນາະ, ຫຼາຍພັນເລື່ອງ ຫຼາຍພັນສັນຫາມາເວົ້າຫາ ເອົາແຕ່ຊິຊະນະ. ໂອ້ຍເນາະພີ່ນ້ອງ. ເອົາ ຈັ່ງໃດກໍແລ້ວແຕ່ ຕູ້ຄຳນະ ໃຫຍ່ມາເປັນຄົນອາຍຸຈົນປານນີ້ແຫຼະ ກິນກໍມີແຕ່ປາກະປ໋ອງສາມແມ່ຄົວຢູ່ໄທນີ້ແຫຼະພີ່ນ້ອງເອີຍເນາະ. ບໍ່ຮູ້ດອກວ່າຕົ້ນສຳລັບມັນຢູ່ໃສນະ. ສຳລັບເລື່ອງສາມແມ່ຄົວຫຍັງນີ້ກະ ເອົາ ແລ້ວແຕ່ບອຍຫົວລ້ານ ບອຍຂະເໝນຊິວ່າເດີເນາະ. ແຕ່ກະຢ່າວ່າໃຫ້ມັນເລີຍເຖີດເລີຍເກີນເດ້ເນາະ. ຈັ່ງໃດກໍຊະນະເຂົາບໍ່ໄດ້ດອກ. ຊະນະເຂົາຈັ່ງໃດ ຊະນະບໍ່ໄດ້ດອກເນາະພີ່ນ້ອງ. ເອົາ ບອຍຂະເໝນກັບນ້ອຍປາກເຊເນີ້ຍ ຫຼາຍພັນຫຼາຍເລື່ອງເພິ່ນເວົ້າຫາເນາະພີ່ນ້ອງ. ຍົກຕົວຢ່າງມື້ນີ້ ບອຍຂະເໝນກະຫາວ່າໄທເນີ້ຍໄປຍາດໄປແຍ່ງຕົ້ນຕຳລັບຂອງປາກະປ໋ອງສາມແມ່ຄົວມາເປັນຂອງໄທ ແລະ ນ້ອຍປາກເຊ ເຂົາວ່າຍັງຫຍຸ້ງກັບການງານສວນ. ແລກໆເພິ່ນກໍໄປຖ່າຍອີ່ຫຍັງພີ່ນ້ອງ ໄປຖ່າຍຣີວິວລົດໄຖ ລົດໄຖນາເນາະ. ຕໍ່ມາກະເຮືອພີ່ນ້ອງ ຄິດວ່າເພິ່ນຊິຂ້າມໄປໄທ ເຮືອ ຣີວິວເຮືອ ຖ່າຍວິວຢູ່ຮິມຄອງ ຫຼືວ່າເຊ ທາງບ່າວນ້ອຍປາກເຊນະພີ່ນ້ອງເອີຍເນາະ. ເພິ່ນໄດ້ຖ່າຍລົງ ບອກວ່າມີແຕ່ເລື່ອງວຸ່ນວາຍຢູ່ສວນຢູ່ໄຮ່. ຕໍ່ມາສວນຢາງອີກພີ່ນ້ອງເອີຍເນາະ. ບ່າວນ້ອຍປາກເຊອອກມາວ່າສວນຢາງ ສວນຢາງນີ້ເປັນຂອງພໍ່ເຖົ້າວ່າຊັ້ນ ພໍ່ເຖົ້າຍົກໃຫ້ດູແລ ກຣີດເອົາວ່າຊັ້ນເນາະ. ອີກຈັກປີພີ່ນ້ອງ ອີກຈັກປີກວ່າຈະໄດ້ກຣີດຢາງເນາະ? ເຈົ້າຊິບໍ່ໄປຫາເງິນຫາຄຳທາງໃດເລີຍບໍ່ເນາະພີ່ນ້ອງ? ເຈົ້າຊິຢູ່ຢ່າງນັ້ນເຫລອ? ແຖມຍັງ ລາວຍັງກ້າເວົ້າອີກເດ້ພີ່ນ້ອງ. ນ້ອຍປາກເຊຍັງກ້າເວົ້າກ້າວ່າອີກເດ້ວ່າ ກາບວອນ FC ໄທຊ່ອຍສະໜັບສະໜູນ ຊັບພອດ ໃຫ້ຊັບພອດເພິ່ນ ຊື້ປຸຍໃຫ້ເພິ່ນມາໃສ່ຢາງ ພີ່ນ້ອງເອີຍເນາະ. FC ຄິດເຫັນຈັ່ງໃດກັບຄຳເວົ້າຂອງບ່າວນ້ອຍປາກເຊພີ່ນ້ອງ? ທັງໆທີ່ວ່າບັນຫາທີ່ມັນເກີດຂຶ້ນຢູ່ທີ່ເຈົ້າຂອງໄດ້ສ້າງມາເນີ້ຍ ສັງຄົມ ຫຼືວ່າ FC ກະຍັງລຸ້ນ ຍັງຢາກໃຫ້ເຈົ້າອອກມາຊີ້ແຈງ. ເພິ່ນຕິດຕາມເຈົ້າມາຫຼາຍໆປີເນີ້ຍ ເພິ່ນກໍຢາກຮູ້ຄວາມຊັດເຈນ ຢາກຮູ້ຄວາມບໍລິສຸດຂອງເຈົ້າ ໃຫ້ມັນຄຸ້ມຄ່າກັບທີ່ເພິ່ນຕິດຕາມເຈົ້າມາ ແລະ ຄອຍຊັບພອດເຈົ້າທີ່ຜ່ານມາ ຄືເຈົ້າຂໍໃຫ້ເພິ່ນຊັບພອດນະ ເຈົ້າກໍສະແດງໃຫ້ເພິ່ນເຫັນແດ່ ອອກມາຊີ້ແຈງ ອອກມາເວົ້າຫຍັງແດ່ ເພື່ອຄວາມເປັນລູກຜູ້ຊາຍ ເພື່ອຄວາມບໍ່ເສຍອົກເສຍໃຈຂອງ FC ທີ່ຕິດຕາມເນາະພີ່ນ້ອງເນາະ. ແຕ່ບ່າວນ້ອຍກໍນິ່ງດູດາຍ ບໍ່ຍອມປັ່ນງົວປັ່ນຄວາຍໃຫ້ລູກທັນຫຼິ້ນເລີຍເນາະພີ່ນ້ອງເນາະ. ມີແຕ່ລົງຄລິບອວດທຸລະກິດເນາະ. ຕອນນັ້ນກໍທຸລະກິດເພິ່ນອີ່ຫຍັງ ບັ້ງເຂົ້າຫຼາມພີ່ນ້ອງ ເຜົາບັ້ງເຂົ້າຫຼາມ ເຜົາບັ້ງເຂົ້າຫຼາມຂາຍ. ລ່າສຸດພີ່ນ້ອງ ລົງອີກຢູ່ສວນຢາງບາດນີ້ເນາະ ຢູ່ສວນຢາງ. FC ຫຼາຍຄົນກະໄດ້ຄອມເມັນໃຫ້ທາງບ່າວນ້ອຍເພິ່ນວ່າ ກຳຕາມສະໜອງແດ່ບ່າວນ້ອຍ ບໍ່ໜ້າຕັດຊີວິດເຈົ້າຂອງເຮັດແບບນີ້ເລີຍ. ບ່າວນ້ອຍລາວກະໜ້າໝອງຄ້ຳນະພີ່ນ້ອງ ໜ້າໝອງຄ້ຳ ຫຼືວ່າເປັນເພາະລາວຜິວດຳຢູ່ແລ້ວ ຫຼືວ່າຈັ່ງໃດເນາະ. ແຕ່ວ່າຕາມທີ່ຕູ້ຄຳເບິ່ງນະ ເໝືອນຄົນບໍ່ມີລາສີເນາະ ເໝືອນລາສີຕົກ. ເພາະວ່າສິ່ງທີ່ລາວເຮັດນະ ທຳໃຫ້ລາວນອນບໍ່ຫຼັບ ທຳໃຫ້ລາວຄິດກັງວົນວ່າ ຊິອອກມາແກ້ໄຂບັນຫາເລື່ອງນີ້ແນວໃດ ໃຫ້ມັນຈົບລົງດ້ວຍດີ ແລະ ໃຫ້ທາງບ່າວໂບ້ ຫຼືວ່າທາງທີມງານບ່າວໂບ້ເພິ່ນເນີ້ຍ ໄດ້ຍົກເລີກຄະດີຄວາມ ຫຼືວ່າໄມ່ເອົາເລື່ອງ ເພື່ອໃຫ້ເຈົ້າຂອງເນີ້ຍກັບມາເປັນປົກກະຕິ ກັບມາເປັນຄືເກົ່າ. ແຕ່ຕູ້ຄຳວ່າຍາກພີ່ນ້ອງເອີຍເນາະ ຕູ້ຄຳກໍເຊື່ອວ່າບ່າວນ້ອຍປາກເຊລາວຄິດຢູ່ແລ້ວພີ່ນ້ອງເອີຍເນາະ. ແຕ່ມັນກໍຄືວ່າຫັ້ນແຫຼະ ທຸກສິ່ງທຸກຢ່າງເກີດຈາກການກະທຳຂອງລາວເອງເນາະພີ່ນ້ອງ. ທຸກຄົນເນີ້ຍບໍ່ມີໃຜໄປບົງການຊີວິດເຈົ້າໄດ້ ມີແຕ່ເຈົ້າເຮັດເອງ. ໃນສິ່ງທີ່ທຸກຄົນອອກມາເວົ້າຢູ່ຕອນນີ້ ຄືຍົກຕົວຢ່າງຕຸຄຳອອກມາເວົ້ານີ້ກະ ຕຸຄຳກໍຢາກຮູ້ຄວາມເປັນລູກຜູ້ຊາຍຂອງເຈົ້າ. ຕຸຄຳກະອອກມາແທນ FC ຜູ້ທີ່ຖືກບ່າວນ້ອຍຫັກຫຼັງ ແລະ ຖືກບ່າວນ້ອຍຫຼອກ ຫຼືວ່າເວົ້າຄຸຍໂມ້ໄວ້ໃຫ້ FC ຊັບພອດຈັ່ງຊັ້ນຈັ່ງຊີ້ ທີ່ຜ່ານມາ. ຕຸຄຳກໍເອົາສັກສີຂອງ FC ຄືນມາເນາະ ເພາະວ່າທີ່ຫຼົງເຊື່ອບ່າວນ້ອຍປາກເຊ ກໍອອກມາແທນ FC ທີ່ເພິ່ນໄດ້ຫຼົງເຊື່ອເຈົ້າຫັ້ນແຫຼະ. ຢາກໃຫ້ເຈົ້າເຮັດໃຫ້ເພິ່ນເຫັນວ່າສິ່ງທີ່ທຸກຄົນໄດ້ວິພາກວິຈານເຈົ້າເນີ້ຍ ມັນເປັນເລື່ອງຈິງບໍ່ ຫຼືວ່າຈັ່ງໃດ. ແຕ່ຕຸຄຳເນີ້ຍເກີນເຄິ່ງເລີຍ ເກີນເຄິ່ງວ່າບ່າວນ້ອຍປາກເຊນີ້ມີຄວາມຜິດອີ່ຫຼີເນາະ ເພາະວ່າຖ້າບໍ່ມີເນີ້ຍ ບ່າວນ້ອຍປາກເຊລາວຕ້ອງອອກມາເວົ້າແນ່ນອນ. ລາວບໍ່ໄປຖ່າຍດອກສວນຢາງຈັ່ງຊັ້ນຈັ່ງຊີ້. ພີ່ນ້ອງ ຜູ້ໃດມີປະສົບການສວນຢາງຈັ່ງຊີ້ ຕັດຕົງນັ້ນຕົງນີ້ອອກ ລາວບໍ່ໄປເວົ້າ ບໍ່ໄປໃສ່ໝວກໃຫ້ຕາກແດດດອກພີ່ນ້ອງ ເບິ່ງຄົນກໍຮູ້. ຖ້າວ່າຍັງຄືເກົ່ານະ ລົດກະບະລາວກໍຊື້ເລີຍ ລາວແຮ່ງຊິໄປເຮັດຄອນເທັນແບບ ໂອ້ຍ ແຕ່ອັນນີ້ລາວຮູ້ແລ້ວວ່າອະນາຄົດລາວຊິເປັນແນວໃດ ລາວຮູ້ແລ້ວພີ່ນ້ອງ ລາວຈຶ່ງໄປຫາພໍ່ເຖົ້າ ແລະ ໄປທຳດີກັບພໍ່ເຖົ້າ ເອົາໃຈພໍ່ເຖົ້າລາວວ່າ ເພື່ອພໍ່ເຖົ້າຍົກທີ່ສວນຢາງໃຫ້ອີກ ລາວວ່າເນາະ. ເພາະວ່າລາວຮູ້ອະນາຄົດຕົວເອງແລ້ວ ບ່າວນ້ອຍປາກເຊນະ. ຫຼັກໆເລີຍທັງນີ້ທັງນັ້ນນະ FC ນະ ເຊື່ອວ່າບ່າວນ້ອຍປາກເຊເນີ້ຍ ຂ້າມມາໄທເນີ້ຍບໍ່ໄດ້ເນາະ. FC ບາງຄົນ ບາງຄອມເມັນກໍຍັງວ່າ ທາງບ່າວໂບ້ເນີ້ຍເຮັດກະແສຂຶ້ນມາ ປັ້ນເລື່ອງຂຶ້ນມາ ບາງຄົນຫັ້ນນະພີ່ນ້ອງ. ຖ້າວ່າເລື່ອງຈິງ ບ່າວໂບ້ ບ່າວຕົ້ນຄືບໍ່ສະແດງຫຼັກຖານການໄປແຈ້ງຄວາມບັນທຶກປະຈຳວັນເນາະ. ມັນເລື່ອງຈິງຢູ່ແລ້ວພີ່ນ້ອງເນາະ ແຕ່ບາງເທື່ອເພິ່ນກະບໍ່ຢາກຈະເປີດເຜີຍໃຫ້ຄັກແນ່ຊັດເຈນອີ່ຫຍັງປານນັ້ນພີ່ນ້ອງເອີຍເນາະ. ບາງເທື່ອເຈົ້າໜ້າທີ່ເພິ່ນເຮັດງານເນີ້ຍ ເພິ່ນຍັງບໍ່ບອກເລີຍພີ່ນ້ອງ ເພິ່ນຍັງບໍ່ອອກຊື່ເລີຍ ຢ້ານໂຈນມັນຮູ້ທັນເນາະ ຢ້ານໂຈນມັນຮູ້ທັນພີ່ນ້ອງ. ແລະ ມື້ນີ້ພີ່ນ້ອງເຫັນທາງບ່າວນ້ອຍອອກມານີ້ ມັນຮູ້ສຶກວ່າລາວທ້າທາຍກົດໝາຍຫັ້ນນະເນາະ. ຕຸຄຳຄິດວ່າກົດໝາຍນີ້ລາວບໍ່ຢ້ານເລີຍບໍ ພີ່ນ້ອງເອີຍເນາະ ຫຼືວ່າລາວຄິດວ່າລາວບໍ່ຜິດອີ່ຫຼີ ພີ່ນ້ອງເອີຍເນາະ. ຕຸຄຳກໍເຊື່ອວ່າລາວຕ້ອງຕິດຕາມຢູ່ແລ້ວ ລາວກໍຕ້ອງເບິ່ງ ຕິດຕາມທາງບ່າວໂບ້ ທາງທີມງານເພິ່ນນະ ຕິດຕາມຢູ່ແລ້ວເນາະ. ແຕ່ທາງທີມງານບ່າວໂບ້ເພິ່ນກະບໍ່ໄດ້ອອກມາຊີ້ແຈງໃດພີ່ນ້ອງ ບໍ່ໄດ້ອອກມາເວົ້າຫຍັງຕໍ່ ພຽງແຕ່ວ່າໃຫ້ເຈົ້າໜ້າທີ່ຈັດການດຳເນີນການ ຖ້າວ່າຮອດມື້ຮອດຍາມມື້ໃດ ເພິ່ນຊິຈັດການ ເພິ່ນຊິລຸຍຕໍ່ ອີ່ຫຍັງປະມານນີ້ບໍ ພີ່ນ້ອງເອີຍເນາະ. ສຳລັບເລື່ອງບ່າວນ້ອຍປາກເຊ FC ທຸກຄົນເຫັນຫຼືຍັງ ສວນຢາງລາວນະ ຕົ້ນຢາງລາວກໍງາມບັກໃຫຍ່ ອີກ 2 ປີລາວວ່າ ອີກ 2 ປີບໍ ຄື 4 ປີແຫຼະລາວວ່າ ກຣີດໄດ້ເລີຍລາວວ່າເນາະ. ພ້ອມກຣີດໄດ້ເລີຍ. ເງິນຊິຊື້ປຸຍໃສ່ຍັງບໍ່ມີເລີຍຕອນນີ້ພີ່ນ້ອງ ລາວຊິໄປກຣີດຢາງແຫຼະເນາະ. ບາງຄົນກໍວ່າ ໂອ້ຍ ຢ່າໄປເຊື່ອລາວ ບໍ່ມີໃຜເຊື່ອນ້ອຍປາກເຊອີກແລ້ວ. ແຕ່ລາວກໍຍັງວອນຂໍໃຫ້ FC ຊັບພອດລາວ ພີ່ນ້ອງເອີຍເນາະ. ສຳລັບນ້ອຍປາກເຊ FC ທຸກຄົນເນີ້ຍ ກໍຕິດຕາມແລະລຸ້ນ. ຕູ້ຄຳວ່າບໍ່ດົນດອກເນາະ ບ່າວນ້ອຍລາວຢູ່ຊິບໍ່ດົນດອກ ລາວເລີ່ມອອກມາແລ້ວ ລາວວ່າ ລາວວ່າເຄຍສວນຢາງ ເຄຍວຽກເຄຍງານຢູ່ພີ້ຈົບ ແລ້ວກະຊິກັບມາຖ່າຍຄລິບ ແລ້ວກະໄປເຄຍທຸກສິ່ງທຸກຢ່າງ ລາວວ່າເນາະ ທີ່ເກີດຂຶ້ນຢູ່ໃນປັດຈຸບັນນີ້ ລາວວ່າ ພີ່ນ້ອງເອີຍເນາະ. ເອົ້າ ພີ່ນ້ອງ ຫຼາຍຄົນກໍຄືຊິໄດ້ຍິນລາວເວົ້າເນາະ ທາງນ້ອຍປາກເຊເວົ້າ ເຮົາກະຕິດຕາມເບິ່ງເນາະ ຕູ້ຄຳຜູ້ໜຶ່ງແຫຼະ ທີ່ໄດ້ຕິດຕາມຊີວິດລາວ ແລະ ຈະຄອຍອັບເດດ ຈະຄອຍນຳເລື່ອງລາວຂອງລາວມາໃຫ້ FC ຂອງຕູ້ຄຳໄດ້ເບິ່ງ ໄດ້ຟັງ ໄດ້ຊົມເນາະ ແລະ ຄອຍໃຫ້ກຳລັງໃຈ ບໍ່ວ່າຊິຊ້ຳເຕີມດອກ ຄອຍໃຫ້ກຳລັງໃຈ ແລະ ຢາກໃຫ້ເຈົ້າອອກມາຮັບຜິດຊອບ ຢາກໃຫ້ເຈົ້າສະແດງຄວາມເປັນລູກຜູ້ຊາຍກັບສິ່ງທີ່ເຈົ້າທຳ ແລະ ຢາກໃຫ້ເຈົ້ານະ ຮັກ FC ດ້ວຍໃຈຈິງ ແບບຄືເຈົ້າເວົ້າທີ່ຜ່ານມາ. ຕູ້ຄຳຂໍເປັນຕົວແທນ ຫຼືວ່າຂໍເປັນຜູ້ໜຶ່ງທີ່ຮັກ FC ຂອງເພິ່ນທີ່ຄອຍຊັບພອດນັ້ນ. ຕູ້ຄຳຈະຄອຍນຳສະເໜີ ຄອຍຕິດຕາມ ຄອຍໃຫ້ກຳລັງໃຈ ເພື່ອໃຫ້ FC ບໍ່ຜິດຫວັງເນາະ. ເຖິງຊິຜິດຫວັງ ຫຼື ເສຍໃຈໄປແລ້ວ ກະມີແຕ່ວ່າ ຈື່ໄວ້ເປັນບົດຮຽນ ແລະ ຄັ້ງນີ້ກໍຖືວ່າເປັນຄັ້ງສຸດທ້າຍ ຫວັງວ່າຈະບໍ່ມີໃຜເຮັດອີກເນາະ ຖ້າວ່າບ່າວນ້ອຍປາກເຊເພິ່ນໄດ້ຖືກຈັບຕາມທີ່ໄດ້ຄຸຍໄດ້ເວົ້າກັນໄວ້ ແລະ ໄດ້ຂໍໂທດ ຫຼື ເສຍຄ່າປົງຄ່າປັບກັນໄປ. ຕູ້ຄຳເຊື່ອວ່າຕໍ່ໄປຊິບໍ່ມີໃຜກ້າແນ່ນອນເນາະ. ເອົາ ພີ່ນ້ອງ ກະປະມານນີ້ ຕູ້ຄຳກະຈະໄດ້ຂໍຕົວຈົບຄລິບ ອຳລາພາຈາກພໍ່ແມ່ພີ່ນ້ອງໄປໃນຕອນນີ້ພີ່ນ້ອງເນາະ. ເປັນຫວັດເປັນໄອແລ້ວພີ່ນ້ອງ ຈະໄດ້ຫານອນພັກຜ່ອນ. ກ່ອນອື່ນກະຂໍຂອບບຸນຂອບຄຸນ FC ພໍ່ແມ່ພີ່ນ້ອງຫຼາຍໆ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ຕູ້ຄຳ ແລະ ກົດຕິດຕາມ ແລະ ກົດ Subscribe ແລະ ກະບໍ່ກົດຂ້າມໂຄສະນາໃຫ້ຕູ້ຄຳເນາະ. ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ມີຢູ່ເລື່ອງໜຶ່ງອີກພີ່ນ້ອງ ຕູ້ຄຳຈະແຈ້ງ ເຟສບຸກຂອງຕູ້ຄຳ ເຟສນັ້ນເຂົ້າບໍ່ໄດ້ເລີຍນະພີ່ນ້ອງ ບໍ່ຮູ້ມັນເປັນຫຍັງ ມັນໃຫ້ໃສ່ລະຫັດໃໝ່ເນາະ. ເອົາ ທ້າຍນີ້ສຸດນີ້ ຕູ້ຄຳກໍຄືຊິຂໍຕົວກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.